መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ከፎ ህሌኩም? እግል ዮም ድሉይ ለህለ አክባር እግል ልትቀደም ቱ። ከክማ ልሙድ ሰልፍ ክሉ አርእስ አክባር። ዮም እበ ገብአ ፍሑሳት ለባላተ ወሬሕ 29 መዋጥን ኮሮና ቫይረስ ክምሰል ረክበዮም ተአከደ። ሳምን ቃኑን ኤረትርየ ወእድንያይ ቃኑን እበ ልብል አርእስ መሕበር ጎማት ተሐደረት። እት አቅሊም ግብለት በቃዐት ተዕሊም እግል ትስኔ ሊከት ቀደመት። አምሪከ ዲብ ኦሎምፒክ ቤጂንግ ዲፕሎማሲን ክምሰል ኢትነድእ ለነስአተ ምስዳር ቻይና ሳቀተ። እስራኤል ዮም ዲብ ሚነት ሱርየ ህጁም ሚሳይል ክምሰል ወዴት ዒማታት አክባር ሶርያ ሸርሐ። ሰነት 2021 ቅያስ ተጃረት ካርጅ ቻይና እብ 22 ምእታይት ክምሰል ለዐቤ ተሐበረ። ምነ ርእስ አክባር ተፋሲል አክባር። ሰልፍ ክሉ ሐብሬ ምን ውዛረት ዓፍየት። ዮም እት መራክዝ ክልኩል ወመራክዝ ፍሑስ አቅሊም ምግብ ግብለት ዐንሰበ ወግብለት በሐር ቀያሕ እበ ገብአ ፍሑሳት ላቦራቶሪ 29 መዋጥን ኮሮና ቫይረስ ክምሰል ረክበዮም ተአከደ። ህቶም 20 ምን አቅሊም ምግብ በህለት ሰማን ምን መርከዝ ክልኩል፣ 12 ህዬ ምን መራክዝ ፍሑሳት ዲብ ገብኦ፣ ክልኦት ምን ምግብ መዲነት ለተርፈው ኦርዎሮት ህዬ ምን ገዘ ከኒሻ፣ አርበዕተ አስመረ፣ ዐዳገ ሐሙስ፣ ቀሐውታ፣ ማይ ጮሆት፣ ዐዲ ንፋስ፣ ትራቮሎ፣ ጣባ፣ ጎዳይፍ፣ ስስ ምን መራክዝ ፍሑስ አቅሊም ግብለት በህለት፣ ሰለስ ምን ዐዲ ኳላ፣ ክልኤ ምን ሰንዓፌ፣ ኦሮ ምን ዐዲ ቀይሕ፣ ክልኦት ምን መራክዝ ፍሑስ አቅሊም ዐንሰበ በህለት፣ ክልኦት ምን ሐመልማሎ፣ ኦሮት ምን ሐጋት ወኦሮት ምን መርከዝ ፍሑስ ዐሰብ አቅሊም ግብለት በሐር ቀያሕ ቶም። እሊ ክእነ ዲብ እንቱ፣ ኮሮና ቫይረስ እንዴ ረክበዮም፣ ዲብ እስብዳልያት መራዐየት ግብሎም ለጸንሐው 24 ምን አቅሊም ግብለት፣ 15 ምን አቅሊም ምግብ፣ ኦሮት ህዬ ምን አቅሊም ጋሽ ባርከ፣ እብ ዓመት 40 መዋጥን እንዴ ሐየው ልሳርሖ ተለው፣ ወለት 60 ሰነት ምን አቅሊም ግብለት ውፊት ህሌት። እብ አሳስ እለ ዓም ብዝሔ ለኮሮና ቫይረስ ለረክበ መዋጥኒን እስክ እለ 7513 ባጽሕ ህላ። 7311 ምን እሎም እንዴ ሐየው ለትሳርሐው፣ 72 ለትወፈው ወ140 እስክ እለ ሐን መራዐየት ለህለው ቶም። ውዛረት ዓፍየት፣ 7 ዲሰምበር ሰነት 2021። ሳምን ቃኑን ኤሪትርያ ወእድንያይ ቃኑን እበ ልብል ርእስ መሕበር ጎማት ተሐደረት። ውዛረት ዐድል ለትነዘመት ሳምን ቃኑን ዮም እግል ካልኣይት አምዕል ዲብ ተአተላሌ እተ ለህሌት ወክድ ኤሪትርያ ወእድንያይ ቃኑን እበ ልብል ርእስ መሕበር ጎማት ተሐደረት። እት እሊ፣ ዲብ ቃዐት ኮንፌደራልየት ሸቀለ ኤሪትርያ ለገብአ መሕበር ጎማት ዲብ ኩልየት ተጃረት ወዕሉም እጅትማዒ ዐዲ ቀይሕ ሴድያይ ሙደርስ ሻብ ዐብዱ መሐመድ ዐሊ፣ ዕላቀት ኤረትርየ ወእድንያይ ቃኑን ቀደም ሕርየት እበ ከስስ ዲባ ቀደመያ ወረቀት፣ እብ ሰበት ለሐልፋ ናይ እስትዕማር ወቀደም እስትዕማር ለዐላ መራሕል ተውድሕ ወተፋሲል ሀባ። እት ሰነት 1940ናት ምስል መትመዳድ እስትዕማር ዲብ አፍሪቅያ፣ ሜሳቅ ናይለ መደት ለሀ ለተአሰሰት መነዘመት ምጅልስ ቅራን፣ ኤረትርየ ሕርየተ እግል ትርከብ ወወጅባ ለቤላ ሻብ ዐብዱ ምናተ፣ እግል መሳልሕ ስትራተጂ አምሪከ፣ ኤረትርየ እብ እቅትሳድ ርሐ ሰበት ኢትቀድር፣ ሸዐበ ህዬ ናይ ሕበር ተፍኪር ወጠን ክምሰል አለቡ እንደ አተምሰልከ፣ ሕርየት ምነ ክምሰል ተሐረመት ወግድለ ሲያሰት ሸዐብ ኤረትርየ እግል ልትጫቀት ለገብአ ዋይዲባት እብ ፋይሕ ሸርሐ። እብ ሙስተዕመረት ወዳቅባት ድወል እብ መራሕሉ ገብእ ለዐለ እስክ ምን ቃኑን በረ ላቱ ፈንጠሮት ፌዴሬሽን ወቀራር ቀርን ኤረትርያ ምስል አቶብያ ለገይስ ከይናት እብ መጆብ ቃኑን ወዐድል ተውዴሕ ፋይሕ ለሀባ ሻብ ዐብዱ፣ ክሉ ለመዋዲት እድንያይ ቃኑን ወእትፋቅያት ለከይድ ወምስሉ ለኢገይስ ክምሰልቱ አብርሀ። ድድ እሊ ምን ዐድል በረ ላቱ ምስዳራት ለትበገሳ ግድለ ሸዕብ ኤረትርያ እግል ሕርየት እብ ቃኑን ወእድንያይት እትፋቅየት ዐድል ክምሰል ዐለ እንደ ሐበረ ህዬ፣ ዲብ ሰነት 1973 ለገብአ እስትፍታእ እሊ ለአከደ ቀራር ተእሪክያይ ወራትዕ ክምሰል ዐለ ሸርሐ። እት ውዛረት ኻርጅየት ጌማይ ቃኑን ሻብ እብራሂም ዐብዱ እብ ጀሀቱ፣ ዓመት ተርጀመት ወአህምየት መሻረከት ዲብ እድንያይ እትፋቅያት ወተጃርብ ኤረትርያ ሐቆ ሕርየት እበ ከስስ ዲበ ቀደመዩ ክቱብ በሐስ፣ ኤረትርያ ለአቴት እቱ እትፋቅያት ቃኑን ወለትታብዑ ተ አግቡይ እብ ተፋሲል ቀደመ። ሻብ ኢብራሂም እንደ አትላ፣ ዲበ ሐልፈያ ሰኖታት እብ ከይናት ድድ ኤረትርያ ለትቀረረ መኔዕ፣ እብ መጆብ እድንያይ ቃኑን ወዐድል ነዋቅስ ክምሰል ዐለ እቱ አብርሀ። እምበል እሊ፣ ዔቅባይት ቃኑን ዲብ ዐዲ ኳላ ሻበት ልዋም መጎስ፣ አካን እድንያይ ቀዋኒን ዲብ ንዛም ቃኑን ኤሪትርያ ዲብ ኩልየት ተጃረት ወዕልም እጅትማዒ፣ ሙደርስ ቃኑን ሻብ ኢሳያስ ተክልያ ህዬ፣ ኤሪትርያ ወእድንያይ መክሐደ እበ ለልብል ርእስ ሸርሕ ቀደመው። እት ደንጎበ፣ ዲባ ትቀደመ ወረቅ በሐስ ወለትሀየበ ሸርሕ እብ ሸክል ረአይ ወሰአል እብ መሻረከት ተሀደገ። ፈሀም ሙጅተማዕ ዲብ ቃኑን እግል ሊዚድ ሕበር ክዳማት ሰዳየት ቃኑን ልትሀየብ ሀላ። ተፋሲሉ ምን መሐመድ እድሪስ መሐመድ። ክምሰል ክፋል በራምጅ ሳምን ቃኑን ፈሀም መጅተማዕ ዲብ ቃኑን እግል ሊዚድ ምን ማሌ 6 ዲሰምበር ለአስተብዳ፣ ዲብለ ስስ አቃሊም ዐድና ሕር ክዳማት ሰዳይት ቃኑን ልትሀየብ ሀላ። ለበርናምጅ ዲብ አቅሊም ምግብ፣ ዲብ ለዓሊት መሐከመት አስመረ፣ ክምሰልሁመ መሐከመት አቅሊም ምግብ፣ ባካት ሲነመት ሮማ ወ11 መሓክም ደገጊት ክምሰልሁመ፣ ዲብ ምዴርያት በሪክ፣ ጋላ ነፍሒ ወሰረጀቃቱ ልትሀየብ ለሀላ። መስኡለት መክተብ አትመቃርሖት መሓክም አቅሊም ምግብ አሰይዳ ሰሎሜ ክዳኔ እግል ኤሪና ተሀበተ ሐብሬ፣ ዲብ እሊ እስክ 11 ዲሰምበር ለለአተላሌ በርናምጅ፣ ዳንያታት ወብዕዳም ሰብ መቅደረት ቃኑን ሕር ምክር እግል ለሀቦ እምቡታም ክምሰል ህለው ሸርሐት። መጅተማዕ መስለሐት ወአህምየት ናይላ ክዳማት እንደ አመራ፣ ዲብ ቅሩቡ ዲበ ሀላ መሓክም ደገጊት እንደ ጌሰ ፈሀሙ ዲብ ቃኑን ወመልሂቱ እግል ሊዚድ ለአትፋቀደት አሰይዳ ሰሎሜ፣ ለትትሀየብ ጎማት እብ መሐከመት ጽቡጥ ለህለ ቀደይ ክምሰል ኢከስስ ወደሐት። ሕር ክድመት ሰዳይት ቃኑን ዲብ ሂበት ፍሩራም ለህለው ሰብ መቅደረት፣ ዳንያ ግርማይ አብርሃ ወዳንያ ሜሮን ክዳኔ ጀህቶም፣ ለበርናምጅ ዲበ ረአስለ ሕዱድ ለዐለ አምር መጅተማዕ እግል ወቀሎት ለልህሌ እሉ ዶር ጠያዐት እግል ቃኑን ለወስክ ክምሰልቱ ሐበረው። ስካን መዲነት አስመራ ዲብ ለሀበው ረአይ፣ ክምሰል እሊ ላቱ በርናምጅ አህምየቱ ዛይደት ሰበት ተ፣ እብ ዋጅብ እግል ልትነፈዕ እቡ እምቡታም ክምሰል ህለው ሸርሐው። ሕር ክዳማት ሰዳይት ቃኑን ዲብ አቃሊም ጋሽ ባርካ ዲብ ባርንቱ፣ ተሰነይ፣ አቁርደት፣ ገሉጅ፣ ተኮምብያ ወሻምብቆ፣ ዲብ አቅሊም ግብለት ዲብ መንደፈራ፣ ዐዲ ቀይሕ፣ ድባርዋ፣ ደቅምሐሬ፣ ዐዲ ኾላ ወሰገነይቲ፣ ዲብ አቅሊም ዐንሰባ፣ ዲብ ከረን፣ ዔለ በርዕድ፣ ሐጋት ወዐድ ተክሌዛን፣ ዲብ አቅሊም ቅብለት በሐር ቀያሕ፣ ዲብ ባጼዕ፣ ግንዳዕ፣ አፍዐበት ወናቅፋ፣ ዲብ አቅሊም ግብለት በሐር ቀያሕ ህዬ ዲብ ዐሰብ ልትሀየብ ሀላ። እት አቅሊም ግብለት ባቃት ተዕሊም እግል ትስኔ ዶር ዋልዴን ወሙደርሲን እግል ሊዚድ ሊከት ቀደመት። ዲብ አቅሊም ግብለት ባቃት ተዕሊም እብ ዓመት ፍገሪት ደረሰት ዲብ እምትሓናት ወጠን ህዬ ፍንቲት እግል ትስኔ ዶር ዋልዴን ወሙደርሲን እግል ሊዚድ ሊከት ቀደመት። እለ ሊከ እለ ለትቀደመት ፈርዕ ውዛረት ተዕሊም አቅሊም ግብለት ፍገሪት እምትሓን ሳምናይ ፈስል እግል ልቃይም ዲብ ዮም 2 ወ3 ዲሰምበር ዲብ መዳይን መንደፈራ ወደቀምሐረ ዲብ ወደዩ እጅትማዕ ቱ። መመቅርሐ ሽቅል እምትሓን ሸሃደት ሳምናይ ፈስል ዲብ አቅሊም ግብለት ሙደርስ አስመሮም ሰሲኖስ ዲብ አቀደመዩ ተቅሪር፣ ዲብ ሰነት ድራሳት ሰነት 2020 ወ21 እት እምትሓን ወጠን ምነ ሻረከው ሐድ 16,000 ደራሳይ 58.6 ምእታይት ሌጠ ክም ሐልፈው እንደ ሐበረ፣ እለ ፍገሪት እለ ምስል ናይ ቀደሙ ለዐለ ሰኖታት ዲብ ትትርኤ ተቅይር ሰበት ይአምጽአት፣ እብ ፍንቲት ዲብ ፍገሪት ድህርት ለሰጀለያ መዳርስ ሕስር ዛይድ እግል ልግበእ ትፋቀደ። ዐመልየት ደርስ ወአድረሶት እግል ትደቀብ ወፍገሪት ደረሳ እግል ትስኔ፣ እዳረት መዳርስ እግል ትስኔ ወአብሳር ሰኒ እግል ለህሌት ለአትፋቀደ ሙዲር ዓም ክዳማት እጅትማዕየት አቅሊም ግብለት ሙደርስ ቃልአብ ተስፋሰላሴ፣ ሙደርሲን ሐዳይስ መቅደረቶም ለወቅሎ እቡ አግቡይ እንዳ ጣፍሐ ሙደርሲን ገዳይም ተጃርቦም እግል ለአርእዎም ተሐሰበ። ሙሽተርከት እብ ጀህቶም ለለሐልፍ ንቃጥ ዝያድ በቃዐት ወጅህድ ደረሰ ለለትናይ ሰበት ቱ፣ ለልትወቀል እቡ አግቡይ እግል ልትባሰር አትፋቀደው። እት ውዛረት ተዕሊም ሙዲር ዓም ፈርዕ ተዕሊም ዓም አሰይድ ሙሰ አነ ሕሴን ናይብ እተ ቀደመ ከሊመት ካቲመ፣ እምትሓን ወጠን በቃዐት ተዕሊም እንደ ትቀየመት ሄራር ወራታት ተዕሊም እግል ልስኔ ክምሰል ሰደ እንደ ሸርሐ፣ ሰበብ ናይለ ትሰጀል ለህሌት ፍገሪት ድህርት እብ ዋጅብ እተ መዳርስ እንደ ትፈረገት ምስዳራት ሻፍግ እግል ልትነሰእ ክምሰል ወጅብ ሐበረ። ኤረትርዪን ስካን ሽወደን በራምጃት መሕበር ምስኩናም እግል ልትዓወት መሻረከቶም ክምሰል ለዓቡ ሸርሐው። ተቃሪር ምን ዓሻ ዑስማን። ኤሪትርይን ስካን ሽዌድን እብ መናሰበት 3 ዲሰምበር እድንያይት አምዕል ምስኩናም እት መዲነት ስቶክሆልም ዲባ ነዘመወ ዓደት በራምጃት መሕበር ምስኩናም ሐርብ ምሔርበት እግል ልትዐወት ዶሮም ክም ለአተላሉ ሸርሐው። ዲበ ራዐዮት ምስኩናም ከም ክፋል በራምጃት መጋብሀት እባ ትብል ስቅራት ለአሰርገላ በራምጅ ርኢስ መሕበር ምስኩናም ፈሬዕ ሽዌድን አሰይድ ተኸስተ ፍስሃዬ ዲበ ለአስመዐ ከሊመት፣ አግደ ወራት መሕበር ወሰብ ሽርከቱ ምስኩናም ርሖም ለቃድሮ እበ አርድየት አጥፍሖት ክምቱ እንዴ ሐበራ፣ ፈርዖም እብ አግደ መሕበር ለልትሀየብ በራምጅ ዲብ ሰርገሎት ወእግል ምስኩናም ለትገብእ ሰዳየት ማል ወመዋድ ዲብ ቀደሞት ክምሰል ሸቄ ሐበራ። እት ሰነት 2020 ወ2021 እግል ምስኩናም ለገብእ ክም ከራ ዐረብያት፣ ዐራታት፣ መራኩሽ፣ አላት ሕክምና ወብዕድ ለትፈናተ አላት ዲብ አግደ መሕበር ክም ነድአ፣ እምበል እሊ ቅስም ስቶክሆልም 10,000 ዶላር አሜሪካ፣ ቅስም ኢምዮ 4,000 ዶላር አሜሪካ፣ ቅስም ኡረብሮ 70,000 ክሮነር ሽዌደን ክምሰል በርዐው አብርሃ። መስኡል ቃድያት ተንፊዝየት ሰፋረት ኤረትርያ ዲብ ድወል ስካንዲናቭያ አሰይድ ዮናስ ማና እብ ጀህቱ፣ እግል ምስኩናም ሐርብ ምሔርበት ለትገብእ ሰዳይት ክፋል ሰዋልፍ ወጠን ላተ መስኡልየት ክል መዋጥን ክምታ እንዴ ሐበራ፣ ለምስኩናም ርሖም እግል ልቅደሮ ለትገብእ ሰዳይት ለተአዳምዕ እግል ትግባእ እብ ሕበር እግል ትሰርገል አትፋቀዳ። ጀላብ ሕርየት ወሕሽመት ስያደት ለመስከነው ምሔርበት ራዐዮት መስኡልየት ወጠንየት ተ ለቤለ መስኡል ሽኡን ቁንስልየት አሰይድ እስያስ ገብራይ ህዬ፣ ዲብ ሽዌደን ለነብሮ መዋጥኒን እብ ዓመት መሕበር ምስኩናም ፈሬዕ ሽዌደን ህዬ እብ ፍንቲት ቅዱሙ ለህለው መሻረከት ሐመዳ። እት ደንጎባ ምን ያነሲብ ናይ ረስም ወብዕድ ለበብስ ዓዳት ለአትረከበ ዝያድ 35,000 ክሮነር ሽዌደን፣ አሰይድ ተመስገን መኮንን ምስል ጼዋሁ አሰይደ አስማይት ተክሌ ለአትበረዐው 10,000 ክሮነር ሽዌደን እግል ረዘቆት በራምጃት መሕበር ትበረዐው። እታ እብ በራምጃት ፈን ለአተሌት ዓደት ምን ስቶክሆልም፣ ኡፕሰላ፣ ሳንድቪክ ወብዕድ መዳይን ለመጽአው መዋጥኒን ሓድራም ዐለው። ዲብ መዲነት ከረን እምር ክቱብ ለደርሰው ስዕ አዋልድ አንሳት ለብቶም 25 ሸባብ ደሐረው። ለእግል ሰለስ ወርሕ ለተሀየበ ተእሂል ዲብ አግቡይ ክታበት አሽዓር ወቅሰስ ለረከዘ ዲብ ገብእ፣ ዳርሳም ምዩሎም እግል ልፈርጎ ወእግል ልጠውሮ ለአመመ ክምሰልቱ ዲብላ ናይ መድሐረት መናሰበት ሸርሐ። መስኡል መሕበር ወጠን ሸባብ ወደረሰ ኤሪትርያ እቅሊም ዐንሰበ ሻብ አዛዚ በረኸተአብ ዲባ ቀደመያ ከሊመት፣ ለተእሂል አተላላይ ናይለ መቅደረት ምህነት ሸባብ እግል ጠወሮት እብ ዶልዶሉ ለልትነዘም ተእሂላት ክምሰልቱ እንደ አሸረ፣ ሸባብ ምዩሎም እንደ አሌለው እግለ አብካት እብ ዋጅብ እግል ልትነፍዖ ቡ አትፋቀደ። ዲበ መናሰበት መድሐረት እግለ ደርሰው ደርስ ለለርአ ፍገሪት ፈን እግል ዕፌ አቅረበው። እሊ ዲብ አሳስያይ ፈሀም እምር ክቱብ እንደ ረከዘ ለተሄበ ተእሂል፣ ዲብ መዲነት ከረን እግል ሰልፍ ኢነት ለተሄበ ክምሰልቱ መክተብ መሕበር ወጠን ሸባብ ወደረሰ ኤሪትርያ እቅሊም ዐንሰበ ሐበረ። ሓይሳም ሙተቅብለትነ አስክ እለ ለትቀደመ አክባር ቀበት ዐድ ቱ ለዐለ። አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ ቻይና። ቻይና ለአሜሪካ ዲብ ኦሎምፒክ ቤጂንግ 2022 ዲፕሎማሲይን ክምሰል ኢትነዲ ለነስአተ ምስዳር ሳቀተ። መጃል ርያደት ምስል ሲያሰት አትጻባጥ ራትዕ ክምሰል ኢኮን ለሸርሐት ቻይና፣ ለምስዳር እት ፍዕል ሐቆ ዐለት እግል አሜሪካ በሊስ ክምሰል ተህይባ ሕዝርት ህሌት። ምናተ ቻይና እግል ትንሰአ ለትቀድር ምስዳር እብ ተፋሲል ኢሸርሐትኒ። አሜሪካ ዲብ ኦሎምፒክ ቤጂንግ ሰነት 2022 ርያድይን ሌጠ ክምሰል ነዴ ሕብርት ህሌት። ለቀራር ፍንገ ክለ ለደውለት ክሉቅ ለሀላ ኢመፋሀመት ዲፕሎማሲ እግል ልከየልሙ ክምሰል ቀድር መሐልሊን ለሐብሮ። ጅግረ ኦሎምፒክ ቤጂንግ ምን ዮም 4 እስክ 20 ፌብርዋሪ ሰነት 2022 እግል ትግባእ ቱ። ድወል ዲብ ጅግረ ኦሎምፒክ እምበል ርያድይን ዲፕሎማሲይንመ ክምሰል ነድአ ተቃሪር ለሐብር። እስራኤል ዮም 7 ዲሰምበር ዲብ ሚነት አላዛቅየ ናይ ሱርየ ህጁም ሚሳይል ክምሰል ወዴት ዔማታት አክባር ሶርያ ሸርሐ። እበ ህጁም ከሳር ማል ምንመ ጀሬት፣ ዲብ አዳም ለጀሬት መደረት ክምሰል አለቡ ለሐብሬ አፍሀመት። ቅዋት ጀው ሱርያ ብዝሓም ምና ሚሳይላት ዲብ ሀደፉ እንዴ ኢባጽሕ ክምሰል አፍሸለ ሐበረ። ዲብ አህዳፍ ሱርያ ህጁማት ትሉሉይ ትወዴ ለጸንሐት እስራኤል፣ እብ ሰበትለ ድግሽ ሐዲስ ለህበቱ ሸርሕ አለቡ። እስራኤል፣ ዲበ ሐልፈ ወርሕ ኖቨምበር፣ ዲብ አህዳፍ ዐስከሪ ሱርያ እበ ወዴቱ ህጁማት፣ ሐምስ ነፈር ክምሰል ቀተለው ልትፈቀድ። ሰነት 2021 ቅያስ ተጃረት ካርጅ ቻይና ምስለ ቀደምአ ለዐለት ሰነት ዲብ ልትርኤ ሀለ፣ እብ ወግም እብ 22 ምእታይት ክምሰል ዐቤት ተቃሪር እሕሳእያት በህለት ስታስቲክስ ሐበረ። እብ አሳስለ ተቅሪር፣ ቅያስ ተስዲር እብ ሐድ 21 ምእታይት፣ ቅያስ ተረብ ህዬ እብ ዝያድ 22 ምእታይት ክምሰል ወሰከ ተአመረ። እትለ ሰነት እለ፣ ቅያስ ተስዲር ናይ መካኒክ፣ ኤለክትሮንያት፣ ናይ ቴክኖሎጂ አላት ዐቦት ሰኔት ክምሰል አርአ ዲባ ተቅሪር ትሸርሕ ከሀላ። ለሄራርለ ተጃረት ዲብ ዐቦት እቅትሳድ ቻይና ዶር ምህም ክምሰል ቀድም ሰብ ሰልጠት ቻይና ሕቡራም ህለው። ገሸለት ኮሮና ቫይረስ ለራቃበት ቻይና እቅትሳዳ ሄራር ሰኒ ለርአ ክም ሀላ ሰብ መቅደረት ናይላ መጃል ለሐብሮ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም እበ ገብአ ፍሑሳት ላቦራቶሪ 29 መዋጥን ኮሮና ቫይረስ ክምሰል ረክበዮም ተአከደ። ሳምን ቃኑን ኤረትርየ ወእድንያይ ቃኑን እበ ለልብል ርእስ መሕበር ጎማት ተሐደረት። እት አቅሊም ግብለት በቅዓት ተዕሊም እግል ትስኔ ሊከት ቀደመት። አምሪካ ዲብ ኦሎምፒክ ቤጂንግ ዲፕሎማሲን ክምሰል ኢትነድእ ለነስአተ ምስዳር ቻይና ሳቀተ። እስራኤል ዮም ዲብ ሚነት ሱርየ ህጁም ሚሳይል ክምሰል ወዴት ዔማታት አክባር ሸርሐያ። እት ሰነት 2021 ቅያስ ተጃረት ካርጅ ቻይና እብ 22 ምእታይት ክምሰል ዐቤት ተሐበረ። ከገድም ሓይሳም ሙተቅብለትነ፣ ለእግል ዮም እዱልያም ለዐልነ አክባር ቀበት ዐድ ወካርጅ ዲብ ልታም ሀላ።